ວິນາທີປະຫວັດຕິສາດຂອງວົງການຟຸດບອນລາວ. ເຫຼົ່າຮີໂຣຕົວນ້ອຍຈາກສະໂມສອນ WIG ນາຄາ ເດີນທາງກັບເຖິງນະຄອນຫຼວງວຽງຈັນແລ້ວຄັບວັນນີ້, ຫຼັງຈາກໂຊຟອມໂຫດ ຄວ້າແຊມລະດັບໂລກມາຄອງໄດ້ສຳເລັດພ້ອມກັນເຖິງສອງລາຍການໃຫຍ່. ຜົນງານชิ้ນໂບແດງໃນຄັ້ງນີ້ເລີ່ມຈາກລຸ້ນ U10 ທີ່ໄປຄວ້າແຊມລາຍການ MIC ຄັບ 2026 ເຖິງປະເທດສະເປນ ແລະ ທີ່ຕອກຢ້ຳຄວາມຍິ່ງໃຫຍ່ ຄືລຸ້ນ U13 ທີ່ສາມາດປ້ອງກັນແຊມລາຍການລະດັບໂລກ ໄອເບີຄັບ 2026 ທີ່ປະເທດໂປຣຕຸເກດໄດ້ສຳເລັດເປັນສະໄໝທີສອງຕິດຕໍ່ກັນ. ບອກເລີຍວ່ານີ້ຄືການປະກາດສັກດາໃຫ້ໂລກໄດ້ເຫັນວ່າເດັກລາວກໍມີດີໄມ່ແພ້ຊາດໃດໃນໂລກ. ບັນຍາກາດທີ່ສະໜາມບິນວັນນີ້ຄຶກຄັກສຸດໆ ຄັບ, ນຳໂດຍທ່ານ ວຽງໄຊ ວິໄລກຸນ ປະທານສະໂມສອນ, ພ້ອມດ້ວຍຂະບວນຕ້ອນຮັບຈາກທັງພາກລັດ, ໂຮງຮຽນນານາຊາດ ແລະ ທີ່ຂາດໄມ່ໄດ້ຄືຂະບວນລົດຮາເລກວ່າ 50 ຄັນ ທີ່ມາຮ່ວມຕ້ອນຮັບເຫຼົ່າທັບນາຄາຢ່າງສົມກຽດ. ປະຊາຊົນ ແລະ ຜູ້ປົກຄອງຕ່າງມາລໍສະແດງຄວາມຍິນດີກັນຢ່າງລົ້ນຫຼາມຄັບ. ໄປຊົມພາບບັນຍາກາດກັນເລີຍຄັບ. ວຽງໄຊ ວິໄລກຸນ ປະທານສະໂມສອນ WIG ເນາະ ປັດຈຸບັນກໍໄດ້ຕ້ອນຮັບມາແລ້ວ ຕອນນີ້ທີ່ ສົມຊາຍ ສົມຊາຍ ທ່ານນາງ ວິໄລວອນ ຈັນທະລາຕີເນາະ ປະທານຄະນະກຳມະການ ສົມຊາຍ ນະຄອນຫຼວງ WIG ນາຄາ ສົມຊາຍ. ເອົາ ຂໍສຽງສົມຊາຍຈາກລູກໆໄປ ໜຶ່ງ ສອງ ສາມ. ສົມຊາຍ ຫິວເຂົ້າບໍ່? ທັບນາຄາແຊມ U10 ຂອງເຮົາເນາະ ແລະ ແຊມໂລກໄອເບີຄັບ U13 ພ້ອມດ້ວຍຄະນະຂອງເຮົາແມ່ນມາຮອດປະຕູໄຊເປັນທີ່ຮຽບຮ້ອຍເນາະເຈົ້າ. ສະບາຍດີ. ພ້ອມດ້ວຍຜູ້ປົກຄອງເນາະ. ມາຮ່ວມກັນສະຫຼອງແຊມຢູ່ທີ່ປະຕູໄຊເນາະເຈົ້າ. ສະບາຍດີ. ວ່າຈັ່ງໃດລະພີ່? ຂໍຖ່າຍຮູບໜ່ອຍເດີ້ ທຸກຄົນ ຕອນນີ້ຖ່າຍຮູບກ່ອນ. ເຕະຂອງ WIG ນະຄະ. ຕອນນີ້ທ່ານນາງວິໄລວອນ ຈັນທະລາຕີ ກຳລັງກ່າວຕ້ອນຮັບເນາະ. ທ່ານປະທານຍັງມີຄຳເຫັນ. ເອົາມາເບິ່ງປະທານເພິ່ນມີຄຳເຫັນ. ສະບາຍດີ, ຂ້າພະເຈົ້າ ວຽງໄຊ ວິໄລກຸນ ປະທານສະໂມສອນວິໄລກຸນນາຄາ ຫຼືວ່າ WIG ນາຄາ. ມື້ນີ້ກໍມີຄວາມພາກພູມໃຈໄດ້ພາລູກຫຼານກັບມາສູ່ແຜ່ນດິນເກີດເນາະ, ໄດ້ນຳເອົາໄຊຊະນະປ້ອງກັນແຊມໂລກລຸ້ນ U13 ນີ້ເປັນ 2 ປີຊ້ອນທີ່ເຮົາໄດ້ຂັ້ນໄດ້ລາງວັນໃນນີ້. ພ້ອມກັນນັ້ນເຮົາຍັງມີລຸ້ນນ້ອຍເນາະ, ລຸ້ນອັນ U10 ໄດ້ເດີນທາງມາກ່ອນ. U10 ນີ້ກໍໄດ້ແຊມລະດັບໂລກຄືກັນ ຢູ່ທີ່ສະເປນ, ປະເທດສະເປນ. ແຕ່ລຸ້ນ U14 ນີ້ແມ່ນໄດ້ແຊມຢູ່ໂປຣຕຸເກດ ແລ້ວກໍປີກາຍເພິ່ນໄດ້ແຊມເນາະ, ປີນີ້ເອີ້ນວ່າປ້ອງກັນແຊມ. ສຳເລັດ. ທຸກສິ່ງທຸກຢ່າງກ່ອນທີ່ໄດ້ມາກໍບໍ່ແມ່ນງ່າຍເນາະ, ການປ້ອງກັນແຊ້ມນີ້ຍາກຫຼາຍ, ແຕ່ເຮົາກໍຍັງໂຊກດີມີໂອກາດໄດ້ຂັນໄດ້ຖ້ວຍລາງວັນນີ້ມາຝາກພໍ່ແມ່ພີ່ນ້ອງຊາວລາວພາຍໃນ ແລະ ຕ່າງປະເທດ ເພື່ອໃຫ້ໄດ້ຊົມຊື່ນນຳຖ້ວຍຂັນອັນນີ້ ທີ່ວ່າບໍ່ແມ່ນໄດ້ມາງ່າຍໆ. ດ້ວຍການຝຶກຊ້ອມຂອງພວກເຮົານີ້ໄປເທື່ອນີ້ນີ້ແມ່ນທັງອາກາດຮ້ອນ ທັງຫຍັງທຸກສິ່ງທຸກຢ່າງ, ແຕ່ເຮົາກໍຜ່ານອຸປະສັກນັ້ນໄປໄດ້ດີ. ກ່ອນອື່ນເບິດກໍບໍ່ມີຫຍັງທີ່ຈະ ອັນນັ້ນ ບໍ່ ຊາບຊຶ້ງໃຈໂພດ ບໍ່ຈັກຊິເວົ້າຫຍັງຕໍ່. ດີໃຈເຫັນພໍ່ແມ່ພີ່ນ້ອງການນຳເນາະ ເອົາໃຈໃສ່ ດູແລເອົາໃຈໃສ່ມາຮັບມາຕ້ອນ ແລ້ວກະລູກຫຼານເຮົາທີ່ມານີ້ ເດີນທາງມາກະປອດໄພໝົດທຸກຄົນ ບໍ່ມີໃຜເປັນຫຍັງ ສຸຂະພາບດີໝົດ. ດັ່ງນັ້ນ ມື້ນີ້ຂໍຝາກຄວາມຂອບອົກຂອບໃຈນີ້ເຖິງການນຳທີ່ເພິ່ນຕິດຕາມຕະຫຼອດເນາະ ແລ້ວກະພ້ອມດ້ວຍ ຄືຊິເຫັນເລີຍເນາະ ການນຳເພິ່ນມາມື້ນີ້ ໃນລາຍການຂອງເພິ່ນນີ້ ມີຫຼາຍບ່ອນເນາະ ເພິ່ນມານະ ທຸກກະຊວງ ທຸກພະແນກ. ຂ້າພະເຈົ້າເອງໃນນາມຕາງໜ້າລູກໆຫຼານໆ ສະໂມສອນວິໄລກຸນນາຄາ ຫຼືວ່າ WIG ນາຄານີ້ ກໍຂໍຂອບອົກຂອບໃຈອີກເທື່ອໜຶ່ງ ທີ່ວ່າທາງພາກລັດການນຳທີ່ບໍ່ຖິ້ມບໍ່ປະພວກລູກພວກຫຼານ. ດັ່ງນັ້ນພວກເຮົາຕ້ອງເດີນໜ້າຕໍ່ໄປ. ຕອນນີ້ພວກເຮົາເຂົ້າສູ່ສາກົນແລ້ວ, ຕອນນີ້ຖອຍບໍ່ໄດ້ແລ້ວ, ຕ້ອງລຸຍຕໍ່ແລ້ວ. ດັ່ງນັ້ນກໍຂໍໃຫ້ຕິດຕາມຊົມຕາມເຊຍຕໍ່ໄປ. ຂໍຂອບໃຈ. ແລ້ວອີກອັນໜຶ່ງທີ່ວ່າພິເສດສຸດກໍຄື ມື້ນີ້ກໍເປັນອັນແປກອັນໜຶ່ງເນາະ, ທາງເຮົາໄດ້ມີກຸ່ມຮາເລເນາະ ເພິ່ນຈັດຂະບວນແຫ່ນີ້ງາມຫຼາຍ ຄືຊິເປັນພາບອອກມາປະດັບວຽງຈັນແຫຼະເນາະ ຄັ້ງແລກນະ. ແຕ່ວ່າເທື່ອແລ້ວນີ້ແມ່ນມື້ຄືນເນາະ ເພິ່ນກໍໄປຮັບຄືກັນ, ແຕ່ເທື່ອນີ້ນີ້ເປັນຕອນກາງວັນ ທີ່ຄົນໄດ້ເຫັນໄດ້ເບິ່ງວ່າ ໂອ້ ທາງພວກສະມາຄົມຮາເລເພິ່ນກໍເອົາອົກເອົາໃຈໃສ່ມາຕ້ອນຮັບ ກໍຂໍຂອບໃຈໝົດທຸກທ່ານ. ອັນນັ້ນໄດ້ຖ່າຍຮູບ ເນາະເຈົ້າ. ຂໍຂອບໃຈທ່ານ ນັນທະວະດີ ເພຍໄຊ ເນາະເຈົ້າ, ເພິ່ນວ່າເກັ່ງຫຼາຍ ລູກຫຼານຂໍຊົມເຊີຍເດີ ເນາະ. ຂໍຂອບໃຈລຸງຂອນ ຄຳໃຫຍ່ເນາະ, ເພິ່ນບອກວ່າຊົມເຊີຍເດີເຈົ້າ, ດີໃຈນຳທີມນາຄາ ເກັ່ງຫຼາຍ ເພິ່ນວ່າ. ເປັນຈັ່ງໃດ ສຽງມາແລ້ວບໍ ລັກກີ້? ສອງ ສາມ. ແລ້ວບໍ່ເນາະ ແລ້ວເນາະ ໃຫ້ຮູ້ເນາະ ໃຫ້ໂຄດເສຍ ໂຄດເສຍ ຂໍໂຕເດີ. ໂຄດເພິ່ນຢູ່ໃສລະ? ໜຶ່ງ ສອງ ສາມ ເບິ່ງກ້ອງເດີທຸກຄົນ ໜຶ່ງ ສອງ ສາມ. ສຸດຕ້ອງປະສານກັນ ຈະສຳພາດ. ໂບໄດ້ລູກ 10 ລູກແລ້ວນະ ສູຄຸຍກັບມາຢູ່ ສູຈະເອົາກັບມາຢູ່ ໂບໄດ້ແລ້ວ ໂບໄດ້ກັບມາຢູ່. ຂອບໃຈ ເດັກໆ ເດັກໆ. ທ່ານຜູ້ຊົມທາງບ້ານທີ່ໄດ້ຕິດຕາມໄລຟ໌ນີ້ ກໍຖືວ່າໄດ້ມາຮ່ວມຂະບວນ. ເປັນຈັ່ງໃດແຟງ? ໝົດແຮງແລ້ວບໍ? ຍັງບໍ່ກິນເຂົ້າ. ຄັນຢູ່ພຸ້ນຕອນນີ້ຈັກໂມງ? ຕອນນີ້ 1 ໂມງ 7-8 ໂມງເຊົ້າເນາະ ກຳລັງຫິວເຂົ້າ. ເພິ່ນກໍຈັກເອົາແວ່ນຕາມາແຕ່ໃສເນາະ ໄປກັບມາເທື່ອນີ້ໄດ້ແວ່ນຕາມາ. ໂອ້ຍ ຈັດເຕັມທີ່ເດີ ຖ່າຍເດີ. ໂດຍ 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 ເອົາມຸມໃດ? ໂດຍ ເອົາທາງໜ້າມາເດ້ ເອົາຕົວນີ້ກ່ອນກໍໄດ້ ຕົງນີ້ກ່ອນ ບ່ອນນີ້ກ່ອນ ແລ້ວກໍຄ່ອຍໄປຍ່າງໄປຂ້າງໜ້າ. ໂດຍ ໂດຍ. ໄມເຫັນແລ້ວບໍ່ໄມ? ໂອ້ ໄດ້ສະຕິກເກີອີກ ດີໃຈວ່າໄດ້ສະຕິກເກີ. ຂຽວເບື້ອງຂວາ ສົ້ມເບື້ອງຊ້າຍ ໄວ້ເຂົ້າແຖວ ເຂົ້າແຖວ. ສຳລັບຄູ່ແມ່ ລັກກີ້. ຖ່າຍຮູບເດີ ຖ່າຍຮູບເດີ ຖ່າຍຮູບ. ເລ່ ແມ່ນບໍ່ໄດ້ເມືອເດ້. ກີ້ເຫັນບໍ່? ອໍ ລົດຕູ້ມາຍຸຣີ. ຈາກເດັກຊາຍຊາວລາວທີ່ວິ່ງໄລ່ເຕະບອນດ້ວຍຄວາມຝັນ ສູ່ການເປັນແຊມໂລກສອງສະໄໝຊ້ອນ. ເລື່ອງລາວຂອງ WIG ນາຄາ ຄືແຮງບັນດານໃຈໃຫ້ເຍົາວະຊົນລາວທຸກຄົນຮູ້ວ່າ ຄວາມພະຍາຍາມໄມ່ເຄີຍທໍລະຍົດໃຄຣ. ໃຄຣທີ່ພູມໃຈໃນຕົວພວກເຂົາ ຊ່ວຍກັນກົດໄລ ກົດແຊ ແລະ ຄອມເມັນສົ່ງຫົວໃຈໃຫ້ທັບນາຄາຂອງເຮົາກັນໜ່ອຍນະຄັບ. ແລ້ວຄຸນລະ ປະທັບໃຈອະໄຣທີ່ສຸດໃນໄຊຊະນະຄັ້ງນີ້? ຄອມເມັນບອກເຮົາໄດ້ເລີຍ. ສຳລັບວັນນີ້ ສະຫວັດດີຄັບ.